ໃຫ້ຖາມແດ່ ໄປໂຮງຮຽນ ໄດ້ຂ່າວວ່າໄປໂຮງຮຽນມາສອງມື້ແລ້ວແມ່ນບໍ່ນີ້? ຮະ? ເປັນຈັ່ງໃດແດ່ໄປໂຮງຮຽນສອງມື້? ໂອ້ຍ ໄມ່ຮູ້ອະ ປວດຫົວມາກເລີຍອະ. ເອົ້າ ຄືຊິປວດຫົວ? ໄປກວນໝູ່ຈົນປວດຫົວ? ຄູ. ອໍ ຄູນະປວດຫົວ ບໍ່ແມ່ນໜູ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ກັນໃນຊ່ວງເວລາປະມານທ່ຽງກວ່າໆເດີພີ່ນ້ອງ. ບັນຍາກາດຢູ່ທີ່ບ້ານຂອງສາວຕຸກມື້ນີ້ແດດ ແຕ່ວ່າບໍ່ມີລົມເນາະພີ່ນ້ອງເນາະ. ມື້ວານນີ້ລົມແຮງໆພີ່ນ້ອງ ແຕ່ວ່າມາມື້ນີ້ລົມບໍ່ຄ່ອຍມີປານໃດເນາະພີ່ນ້ອງ. ກໍຕ້ອງຄອຍເບິ່ງກັນໄປພີ່ນ້ອງ ບໍ່ແນ່ຊ່ວງຄ່ຳໆ ລົມອາດຈະກັບມາອີກກໍເປັນໄປໄດ້ເນາະພີ່ນ້ອງເນາະ. ມາພີ່ນ້ອງ ມາຕິດຕາມຂ່າວຄາວຄວາມເຄື່ອນໄຫວຂອງຄອບຄົວສີວິໄລກັນຄືເກົ່າເນາະພີ່ນ້ອງ. ຄືມື້ຄືນນີ້ທາງຄອບຄົວສີວິໄລກະທຳໜ້າທີ່ຄືເກົ່ານັ້ນແຫຼະພີ່ນ້ອງ ພາກັນຕຽມຕົວເນາະພີ່ນ້ອງ ຕຽມຕົວທີ່ຈະລົງມາໄລຟ໌ສົດ ຫຼືອອກມາໄລຟ໌ສົດເນາະພີ່ນ້ອງ ຮ້ອງເພງເພື່ອມອບຄວາມສຸກໃຫ້ທາງ FC ແຟນຄລັບຄືເກົ່າແຫຼະພີ່ນ້ອງ. ແຕ່ວ່າມື້ຄືນນີ້ທາງຄອບຄົວສີວິໄລກະມີຍາດມາຢາມເນາະພີ່ນ້ອງເນາະ ມີຍາດມາຢາມ ແລ້ວກະທິດານ້ອຍຂອງເຮົາມື້ຄືນນີ້ຮ້ອງເພງໄປນຳ ແລ້ວກະມີໝູ່ມານຳເນາະພີ່ນ້ອງເນາະ. ນ້ອງເປັນຄົນຮ້ອງ ໝູ່ເປັນຄົນເຕັ້ນ ກະພາບບັນຍາກາດກະຄ່ອນຂ້າງມ່ວນຊື່ນຢູ່ເດ້ພີ່ນ້ອງ. ຄົນຮ້ອງເພງກະຮ້ອງໄປ ຄົນແພັກຂອງກະແພັກໄປເນາະພີ່ນ້ອງ. ເຊິ່ງທາງແມ່ເພິ່ງເພິ່ນກະແພັກຂອງສົ່ງລູກຄ້າເນາະພີ່ນ້ອງ ນັ້ນກະຄືໝາກຂາມກວນຂອງເພິ່ນນັ້ນເອງເນາະພີ່ນ້ອງເນາະ. ຕ່າງຄົນຕ່າງທຳໜ້າທີ່ຂອງເຈົ້າຂອງເນາະພີ່ນ້ອງເນາະ. ແຕ່ກ່ອນທີ່ທາງຄອບຄົວຈະຂຶ້ນໄປໄລຟ໌ສົດ ທາງພີເຄກະໄດ້ມາຖາມຂ່າວຄາວການເຂົ້າໂຮງຮຽນຂອງທິດານ້ອຍຂອງເຮົາເນາະພີ່ນ້ອງ ວ່າເປັນຈັ່ງໃດເນາະພີ່ນ້ອງ. ທິດານ້ອຍຂອງເຮົາກະບໍ່ຄ່ອຍດື້ປານໃດດອກພີ່ນ້ອງ ໃນການໄປຮ່ຳໄປຮຽນໜັງສືກະເນາະພີ່ນ້ອງເນາະ. ດ້ວຍຄວາມວ່າເປັນເດັກນ້ອຍນັ້ນແຫຼະພີ່ນ້ອງ ກະເລົ່າສູ່ກັນຟັງເນາະວ່າເປັນແນວໃດ ໄປຮຽນແຕ່ລະມື້ເປັນແນວໃດເນາະພີ່ນ້ອງ. ນ້ອງກະບອກວ່ານ້ອງນະບໍ່ໄດ້ດື້ ເພິ່ນວ່າ ນ້ອງນະບໍ່ໄດ້ດື້ເດ້ ແຕ່ວ່າເບິດຫ້ອງນະ ເພິ່ນບອກວ່າມຶນເບິດຫ້ອງເລີຍ ບໍ່ມີໃຜບອກຟັງເລີຍ. ມີແຕ່ນ້ອງທິດາລາວນັ້ນລະພີ່ນ້ອງທີ່ບອກຟັງຄົນດຽວເນາະພີ່ນ້ອງ ກະຈະເປັນປະມານນີ້ເນາະພີ່ນ້ອງເນາະ. ເຫັນແລ້ວກະເປັນຕາຮັກເປັນຕາແພງຢູ່ເດ້ພີ່ນ້ອງ ໃນຄວາມທີ່ແບບວ່າຫຍອກລໍ້ຂອງນ້ອງເນາະພີ່ນ້ອງເນາະ. ທີ່ໃດໆກະໂຕຂອງນ້ອງເອງລະມັ້ງພີ່ນ້ອງ ທີ່ພາເພື່ອນໆດື້ເນາະພີ່ນ້ອງເນາະ. ກະບໍ່ເປັນຫຍັງພີ່ນ້ອງ ດື້ໄປຕາມພາສາຂອງເດັກນ້ອຍລະພີ່ນ້ອງ ໜ້າຈະດື້ແຄ່ຊ່ວງທີ່ພັກເນາະພີ່ນ້ອງ. ພໍເລີ່ມເຂົ້າການຮຽນການສອນປົກກະຕິ ກະຄືຮຽນໜັງສືຕາມປົກກະຕິຫັ້ນແຫຼະເນາະພີ່ນ້ອງເນາະ. ກະແບບວ່າພໍເຮົາຟັງຈາກການເລົ່າຂອງນ້ອງ ເຮົາກະຈິນຕະນາການໄປນຳເນາະພີ່ນ້ອງ ເຮົາກະເຫັນພາບແລ້ວແຫຼະເນາະພີ່ນ້ອງເນາະ. ເພາະວ່າເຮົາກະຮູ້ຢູ່ແລ້ວເນາະພີ່ນ້ອງວ່າທິດານ້ອຍຂອງເຮົານະດື້ຫຼືວ່າບໍ່ດື້ ເຮົາກະຈິນຕະນາການໄປເອງເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງ. ເປັນຄລິບທີ່ພີເຄມາຖາມທິດາລາວວ່າການໄປຮ່ຳໄປຮຽນເປັນຈັ່ງໃດເນາະພີ່ນ້ອງເນາະ. ທິດານ້ອຍຂອງເຮົາກະບໍ່ຄ່ອຍດື້ປານໃດເນາະພີ່ນ້ອງ ເພິ່ນບອກກັບພີເຄວ່າແບບນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ໃຫ້ຖາມແດ່ ໄປໂຮງຮຽນ ໄດ້ຂ່າວວ່າໄປໂຮງຮຽນມາສອງມື້ແລ້ວແມ່ນບໍ່ນີ້? ຮະ? ເປັນຈັ່ງໃດແດ່ໄປໂຮງຮຽນສອງມື້? ໂອ້ຍ ໄມ່ຮູ້ອະ ປວດຫົວມາກເລີຍອະ. ເອົ້າ ຄືຊິປວດຫົວ? ໄປກວນໝູ່ຈົນປວດຫົວ? ຄູ. ອໍ ຄູນະປວດຫົວ ບໍ່ແມ່ນໜູ. ໄດ້ໝູ່ຈັກຄົນໄປໂຮງຮຽນ? ໝົດຫ້ອງ ລວມທັງຄູ. ມີຈັກຄົນ? ເພື່ອນຜູ້ຊາຍ ແຕ່ພີ່ໃຫ້ເດົາວ່າໂຕນີ້ເພື່ອນໜູມີກີ່ຄົນ? ໂອ້ຍ ກໍບໍ່ຈັກແລ້ວເນາະ. ໂອ້ ແປດຄົນ. ເບິດຫ້ອງກໍຊິມີຢູ່ຫວ່າງໆ 10 ຄົນນີ້ລະ. ແມ່ນຢູ່ບໍ່? ມີ 40 ແປດຄົນ. ມີແປດຄົນ ເບິດຫ້ອງນັ້ນ. ແລ້ວທັງໜູແລ້ວຄູກໍເປັນເກົ້າ. ບາດ ນ້ອຍມາກ ມຶນເບິດຫ້ອງ. ມຶນເບິດຫ້ອງ ຄູນີ້ປວດຫົວເລີຍ. ໂອ້ ບໍ່ມີໃຜບອກຟັງຈັກຄົນ ມີແຕ່ໜູ. ຕ້ອງເຊື່ອພຸ້ນ. ເຊື່ອ. ທີ່ເປັນວ່າໜູນັ້ນນະ ຊິດື້ກວ່າໝູ່ເຂົາວ່າ. ໄປກໍໄປບໍ່ທັນແຖວຈັກມື້. ໂອ້ຍ ບໍ່ກ່ຽວກັບແຖວ. ໄປຮອດກໍໄປບໍ່ທັນຮອດແຖວ. ບໍ່ໄດ້ກ່ຽວກັນແມ່ນາ. ບາດນີ້ຕ້ອງໄປແກ້ກິດຈະກຳເດ້ບາດນີ້ ກິດຈະກຳໜ້າເສົາທຸງບໍ່ເຄີຍເຂົ້າຈັກເທື່ອ. ບໍ່ແລ້ວ ທີ່ຈິງດີແລ້ວທີ່ບໍ່ໄປສາຍ ເພາະວ່າຊິໄດ້ຮ້ອງເພງຂອງຊາດ ແລ້ວກໍໄດ້ທຳນວນໂຕ. ເຂົາເອີ້ນວ່າເພງຊາດ ບໍ່ແມ່ນເພງຂອງຊາດ. ແລ້ວກໍສວດມົນນະ. ຖ້າຜູ້ໃດບໍ່ໄປເຂົ້າແຖວຕອນຍາມມື້ເຊົ້ານີ້ ບໍ່ໄປເຮັດກິດຈະກຳໜ້າເສົາທຸງ ເພິ່ນໃຫ້ໄປນອນຢູ່ວັດເກາະເກີງນີ້ປະມານສາມຄືນ ແກ້ກິດຈະກຳ ນອນຄົນດຽວດ້ວຍ ກາງເຕັນນອນ. ໜູບໍ່ໄດ້ເຂົ້າໄປ ໜູບໍ່ໄດ້ເຂົ້າຄ້າຍເສືອນຳໝູ່. ຄ້າຍລູກເສືອ ຢ່າວ່າຄ້າຍເສືອແມ່ນລະ. ມັນກໍເສືອ ເສືອກໍມີລູກນຳແມ່ນລະເນາະ ກໍຊິມີແຕ່ເສືອທຳມະດານັ້ນບໍ. ເປັນຈັ່ງໃດພີ່ນ້ອງ ທິດານ້ອຍຂອງເຮົາບອກວ່າທິດານ້ອຍບໍ່ໄດ້ດື້ ທິດານ້ອຍນະເປັນເດັກນ້ອຍຄົນຄຳຮູ້ເນາະພີ່ນ້ອງ. ເບິດໃນຫ້ອງຮຽນນະ ມີແຕ່ທິດານ້ອຍຂອງເຮົານັ້ນລະພີ່ນ້ອງ ທີ່ບອກຟັງທີ່ສຸດເນາະພີ່ນ້ອງເນາະ. ແມ່ນບໍ່ພີ່ນ້ອງ? ເປັນອັນຟັງ ອັນດື້ຫຼືບໍ່ດື້ ເຮົາກະເບິ່ງໄປເນາະພີ່ນ້ອງເນາະ ເພາະວ່າເດັກນ້ອຍຂອງເຮົາກະຄືທີ່ເຮົາຮູ້ຫັ້ນແຫຼະພີ່ນ້ອງ. ເຖິງນ້ອງຈະເປັນຄົນຂີ້ດື້ ເປັນຄົນຂີ້ຫຼິ້ນ ແຕ່ວ່າເວລາທີ່ຍາມວຽກຍາມງານ ຫຼືວ່າຍາມຮ່ຳຍາມຮຽນແບບນີ້ ນ້ອງກະຈະທຳເຕັມທີ່ຄືເກົ່າແຫຼະພີ່ນ້ອງ. ເພາະວ່າເຮົາກະຮູ້ຢູ່ແລ້ວເນາະພີ່ນ້ອງ ວ່າທິດາລາວນະ ເຖິງນ້ອງຈະເປັນເດັກນ້ອຍທີ່ຂີ້ດື້ ແຕ່ວ່າຂີ້ດື້ແບບມີຂີດຈຳກັດເນາະພີ່ນ້ອງ. ພໍຮອດຍາມວຽກຍາມງານ ນ້ອງກະທຳຢ່າງເຕັມທີ່ ຮອດຍາມຮ້ອງເພງ ນ້ອງກະທຳຢ່າງເຕັມທີ່ເນາະພີ່ນ້ອງ. ເຖິງນ້ອງຈະເປັນຄົນຂີ້ດື້ ແຕ່ວ່າເວລາທີ່ນ້ອງຮ້ອງເພງ ນ້ອງທຳຢ່າງຈິງໆຈັງໆເນາະພີ່ນ້ອງ ແລະ ແຕ່ລະເພງທີ່ນ້ອງໄດ້ທຳໄດ້ຮ້ອງອອກມາ ກະເປັນເພງທີ່ມ່ວນ ແລະ ກິນໃຈເນາະພີ່ນ້ອງ. ແລະ ການໄປຮຽນໜັງສືຂອງນ້ອງກະຊິຄືກັນນັ້ນແຫຼະພີ່ນ້ອງ. ຊ່ວງທີ່ພັກເບກ ນ້ອງກະຈະມີດື້ຕາມພາສາຂອງນ້ອງເນາະພີ່ນ້ອງເນາະ. ແລ້ວພໍການເຂົ້າໄປຮຽນປົກກະຕິ ຮອດໂມງຮອດເວລາເຂົ້າໄປຮຽນປົກກະຕິ ນ້ອງກໍຈະຕັ້ງໃຈຮຽນເນາະພີ່ນ້ອງ ເພາະວ່ານ້ອງເອງກະເປັນເດັກນ້ອຍລາວເນາະພີ່ນ້ອງເນາະ ເພິ່ງຈະເລີ່ມໄດ້ມາຮຽນໜັງສືຢູ່ທີ່ປະເທດໄທ ກະຕ້ອງທຳຄວາມເຂົ້າໃຈໃນຫຼາຍໆຢ່າງເນາະພີ່ນ້ອງ ໃນຕົວໜັງສື ໃນພາສາ ຫຼືວ່າການປະຕິບັດຕົວຢູ່ທີ່ໂຮງຮຽນເນາະພີ່ນ້ອງ. ເພາະວ່າການປະຕິບັດຕົວຢູ່ທີ່ໂຮງຮຽນປະເທດລາວກັບປະເທດໄທກະຈະແຕກຕ່າງກັນໄປເນາະພີ່ນ້ອງ. ຢ່າງເຊັ່ນວ່າ ໂຮງຮຽນຢູ່ທີ່ປະເທດລາວບໍ່ມີເຂົ້າກາງວັນ ແຕ່ວ່າໂຮງຮຽນຢູ່ທີ່ປະເທດໄທມີເຂົ້າກາງວັນ. ໂຮງຮຽນຢູ່ທີ່ປະເທດລາວບໍ່ມີການໃຫ້ນັກຮຽນນອນກາງວັນ ແຕ່ວ່າຢູ່ທີ່ປະເທດໄທນະ ຄືໃຫ້ນອນກາງວັນເນາະພີ່ນ້ອງ. ກະຈະເປັນປະມານນີ້ ຄືນ້ອງທິດາລາວກະຈະມີການປັບໂຕກະຄ່ອນຂ້າງຫຼາຍເນາະພີ່ນ້ອງເນາະ. ແຕ່ວ່າການປັບໂຕຢູ່ທີ່ບ້ານສີວິໄລ ນ້ອງຜ່ານແບບສະຫຼຸຍເລີຍພີ່ນ້ອງ ເພາະວ່າທາງບ້ານສີວິໄລກະຄືຮູ້ນິໄສຂອງນ້ອງດີແລ້ວເນາະພີ່ນ້ອງ ວ່ານ້ອງເປັນຄົນດື້ ແຕ່ວ່າດື້ແບບມີຂີດຈຳກັດເນາະພີ່ນ້ອງ. ເວລາດື້ນ້ອງກະດື້ ເວລາທີ່ທຳງານນ້ອງກະເຮັດ ທຳງານແບບຈິງໆຈັງໆ ຮ້ອງເພງແບບຈິງໆຈັງໆ ທຳໜ້າທີ່ຂອງຕົວເອງໄດ້ຢ່າງດີ ແລະ ເຕັມທີ່ ແລະ ມືອາຊີບຄືເກົ່າເນາະພີ່ນ້ອງເນາະ. ແລ້ວການໄປຮຽນໜັງສືຄືກັນລະພີ່ນ້ອງ ນ້ອງກະຈະຄ່ອຍປັບໂຕໄປທີລະໜ້ອຍເນາະພີ່ນ້ອງ. ມີບາງຢ່າງທີ່ນ້ອງອາດຈະບໍ່ຮູ້ ແຕ່ວ່ານ້ອງກະຈະຄ່ອຍຖາມໝູ່ ໝູ່ກະຈະຄ່ອຍແນະນຳນ້ອງໄປທີລະເລື່ອງ ທີລະເລື່ອງເນາະພີ່ນ້ອງເນາະ. ກະຈະເປັນປະມານນີ້ເນາະພີ່ນ້ອງເນາະ. ເຮົາກະມາຄອຍຊົມຜົນງານຂອງນ້ອງກັນຕໍ່ໄປພີ່ນ້ອງ. ເດັກນ້ອຍຄົນນີ້ເປັນເດັກນ້ອຍທີ່ໜ້າສົນໃຈໃນຫຼາຍໆຢ່າງເນາະພີ່ນ້ອງ. ນ້ອງກະມີສິ່ງທີ່ໜ້າສົນໃຈມາເພີ່ມ ນັ້ນກະຄືການຮຽນໜັງສືຢູ່ທີ່ປະເທດໄທເນາະພີ່ນ້ອງ. ເປັນປະສົບການໃໝ່ໆຂອງນ້ອງເນາະພີ່ນ້ອງເນາະ. ນ້ອງເປັນຄົນລາວ ແຕ່ວ່ານ້ອງຈະມາຮຽນຮູ້ຢູ່ທີ່ປະເທດໄທ ໂດຍການຮຽນໜັງສື ຮຽນຮູ້ໃໝ່ທຸກຢ່າງເນາະພີ່ນ້ອງ. ໄຫນຈະເປັນການຂຽນໜັງສື ການຂຽນໜັງສືຢູ່ທີ່ປະເທດລາວກັບປະເທດໄທກະແຕກຕ່າງກັນເນາະພີ່ນ້ອງເນາະ. ເພາະວ່າໜັງສືຢູ່ທີ່ປະເທດລາວນະບໍ່ໄດ້ຊັບຊ້ອນປານໃດ ແຕ່ວ່າໜັງສືຢູ່ທີ່ປະເທດໄທນະຄ່ອນຂ້າງຊັບຊ້ອນເນາະພີ່ນ້ອງ. ຂະໜາດສາວຕຸກນະ ສາວຕຸກໄປຢູ່ທີ່ປະເທດໄທເປັນ 10 ປີ ສາວຕຸກຍັງຂຽນພາສາໄທບໍ່ຄ່ອຍຄ່ອງເລີຍເນາະພີ່ນ້ອງເນາະ. ແຕ່ວ່າເວົ້ານະເວົ້າໄດ້ທຸກຢ່າງ ແຕ່ວ່າຂຽນນີ້ບໍ່ປານໃດເນາະພີ່ນ້ອງ. ແຕ່ວ່າອ່ານນະ ອ່ານໄດ້ແບບວ່າ ອ່ານໄດ້ຫຼາຍເນາະພີ່ນ້ອງ ແຕ່ກະມີບາງຄຳທີ່ສາວຕຸກອ່ານບໍ່ອອກເນາະພີ່ນ້ອງເນາະ ເພາະວ່າຕົວໜັງສືໄທນະຄ່ອນຂ້າງແບບວ່າຊັບຊ້ອນເນາະພີ່ນ້ອງເນາະ. ກະຈະເປັນປະມານນີ້ເນາະພີ່ນ້ອງ. ນີ້ແຫຼະພີ່ນ້ອງ ເຮົາກະມາຄອຍຊົມ ມາຄອຍຕິດຕາມຄວາມເຄື່ອນໄຫວ ຫຼືມາຄອຍຕິດຕາມພັດທະນາການຂອງທິດານ້ອຍຂອງເຮົາໃນການຮຽນໜັງສືຢູ່ທີ່ປະເທດໄທເນາະພີ່ນ້ອງ ວ່າຈະເປັນຈັ່ງໃດເນາະພີ່ນ້ອງເນາະ. ແຕ່ວ່າຄືວ່າແຫຼະພີ່ນ້ອງ ນ້ອງເພິ່ງເລີ່ມໃໝ່ເນາະພີ່ນ້ອງ ນ້ອງກະຈະເລີ່ມໄປທີລະໜ້ອຍ ທີລະໜ້ອຍເນາະພີ່ນ້ອງເນາະ. ການຂຽນໜັງສືກະຊິຍັງບໍ່ຄ່ອຍຄ່ອງປານໃດ ການຮຽນພາສາກະຈະຍັງບໍ່ຄ່ອຍຄ່ອງປານໃດ ຄືຕ້ອງໄປທີລະກ້າວເນາະພີ່ນ້ອງ. ນີ້ແຄ່ເລີ່ມແລກເນາະພີ່ນ້ອງເນາະ. ເຮົາກະມາຄອຍຊົມ ມາຄອຍຕິດຕາມ ມາຄອຍໃຫ້ກຳລັງໃຈນ້ອງທິດາລາວຂອງເຮົາກັນຄືເກົ່າ ໃນການຮຽນໜັງສືຢູ່ທີ່ປະເທດໄທເນາະພີ່ນ້ອງເນາະ. ເຮົາເອງກະມາຄອຍຊົມຄວາມເຄື່ອນໄຫວ ແລ້ວກະມາຄອຍຊົມພັດທະນາການຂອງນ້ອງທິດາລາວໃນການຮຽນໜັງສືຢູ່ທີ່ປະເທດໄທກັນຕໍ່ໄປເນາະພີ່ນ້ອງ. ຄອຍເປັນກຳລັງໃຈໃຫ້ນ້ອງທິດາລາວກັນຄືເກົ່າເດີ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ແລະທີ່ສຳຄັນພີ່ນ້ອງ ສາວຕຸກເອງກໍຢາກຂໍໃຫ້ພໍ່ແມ່ພີ່ນ້ອງນະ ຊ່ວຍເບິ່ງຄລິບໃຫ້ສາວຕຸກແດ່ເດີພີ່ນ້ອງ ເພາະວ່າສາວຕຸກເອງກໍຍັງບໍ່ຜ່ານກົດເລີຍພີ່ນ້ອງ ຜ່ານແຄ່ກົດຜູ້ຕິດຕາມ ແຕ່ວ່າຍັງບໍ່ຜ່ານກົດຊົ່ວໂມງເນາະພີ່ນ້ອງເນາະ. ແຕ່ບໍ່ເປັນຫຍັງພີ່ນ້ອງ ສາວຕຸກກໍຈະສູ້ຄືເກົ່າເນາະພີ່ນ້ອງເນາະ. ຈັ່ງໃດສາວຕຸກເອງກໍຂໍໃຫ້ພໍ່ແມ່ພີ່ນ້ອງຊ່ວຍເບິ່ງຄລິບໃຫ້ສາວຕຸກແດ່ເດີ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.